ဒီဟာဘာဝနာများကြိုးစားအထောက်ကြအရှိလာရတဲ့အလုံးတော်တရားမှာပေါင်းသူတော်ကောင်းတို့ကိုဦးဇင်းတို့ဒီကနေ့ညပါတရားများဟောပြခြင်းလဲဆိုလို့ရှိရင်မြတ်စွာဘုရားဟောခဲ့တဲ့တရားဒေသနာတော်တွေကိုနာယူခြင်းလေ့လာခြင်းမှတ်သားခြင်းအပြင်ရှားရှိနိုင်တဲ့အကျိုးကျေးဇူးတွေကိုတုဒ္ဒံလေး၅ဘုံလောက်ရှုပြီးတော့နာယူခြင်းရဲ့စွမ်းရည်တတိနာယူခြင်းရဲ့အကျိုးကျေးဇူးတွေကိုတစုတစည်းတည်းဖြစ်အောင်ပြောခြင်
ແລະສວາພະຫົກເດທີ່ຕະນາດໍດີແມ່ສວາພະແລະແຕກປັນຍາຊີດີປ່ຽວເກດເດຄືເຮົາຫນີ້ປ່ຽວເກດເຈົ້າຢາດີບໍ່ມັດຕາມີດລောက်ກະເລສຸຊີປີດໍຕະນາຍີນີ້ນີ້ລောက်ອ່ຈິນຢູ່ປີດໍປ່ຽວແຈມມານໍອັດດາວິນໂນພະຍາດີສັດເດປີດໍປ່ຽວຍິນໂນຊໍດໍອິນໂກດໍບາລີດໍເປັນສະກັດນິບັດເທມາ တရားနာယူခြင်းရဲ့အကျိုးကျေးဇူးကိုရိုးရိုးရှင်းရှင်းလေးဟောထားတဲ့ဓမ္မတဝနာသုတ်တံဆိုတာလေးရှိတယ်အဲ့ဒီသုတ္တမလာရှိတဲ့အကျိုးကျေးဇူး၅မျိုးကိုတော့မိဘဆိုတကားကြီးတွေမကြာခဏရွတ်ဆိုကြတာနဲ့တရားတော်များတို့ရဲ့စိတ်ထဲမှာရှင်းနေပြီးသားဖြစ်မယ်လို့ထင်တယ်နော်မကြာစဘူးကြာရထူဤကြာဘူးပြီးပြန်တတ်မှန်၍ရှင်း လောကင်းယုံမှာဖြောင်းသားအယူစိတ်ကြည်ပြူတည်၅ဇူရာမြဲအကျိုးတည်တဲ့။ပညာရှိသူတော်ကြီးတွေအဲ့ဒီတုတ်တံကိုကြည့်ပြီးတော့တရားနာယူခြင်းရဲ့အကျိုးကျေးဇူး၅မျိုးကိုလင်္ကာလေးဇက်ခဲ့တာပေါ့နော်။အတုတံတုနာတိမကြဘူးသေးတဲ့ထူးကဲတဲ့အကြောင်းအရာတွေကိုကြားရတဲ့အတွက်ကြောင့်မတိဘူးသေးတဲ့အတိကိုရရတယ်ပေါ့နော်တရားနာလို့ရှိ တခါတလေကြာတော့လည်းပဲတုတ်တံပရိယောတာပေတိကြာပူပီးသားတွေကိုနားထောင်ရတယ်သို့တော်ထပ်ပြီးတော့နားထောင်တော့ဘာဖြစ်တုံးဆိုတော့စိတ်ထဲမှာပိုးပြီးတော့ရှင်းသွားတယ်ဉာဏ်ပိုးပြီးတော့လင်းသွားတယ်ပေါ့နော်ကေခံဝိတရတိတရားနာယူခြင်းအပြင်စိတ်ထဲမှာဖြစ်ပေါ်နေတဲ့ယုံမာတန်တရားတွေတွိဟာတွေဓာတ်တွေအကုန်လုံးရှင်းလင်းထွက်သွားနိုင်တယ်ပေါ့နော်ဒိဋ္ဌိဥဇုံကရောတိ อายุอสะฤทธิ์แลผ่องตัวနိုင်เนี่ยมัดตัวနိုင်นี่เตียนายุจินอาภิเก้าနေตาฤทธิ์ผ่องตัวနိုင်เลยซ้องနေตาฤทธิ์เต่ตัวနိုင်เลยบ่เนาะสิทธัมมัตตะปฏิฤทธิ์เตียนายุได้ปกโกเยเสียจีลินหมุสุดาก็ต้องเตจาบ่อย่าเลยเด้อโจจีตุคนะမျိုးတော့5မျိုးပြောထားတယ်ဒါကိုမကြာစဘူးကြာရထူဤကြာဘူးပြီးပြန်ထပ်မှန်ရေရှင်း လောကင်းယုံမှာဖြောင်းသားအယူစိတ်ကြည်ပြူသည်ငါးစုရာမြေအကျိုးဤလို့ဒီလိုလေးရေးတော်မူခဲ့ကြတယ်။ဒါလေးကတစ်ချက်။နောက်ပြီးတော့ဦးဇင်းတို့တရားနာယူခြင်းရဲ့စွမ်းရည်တတ္တိကိုအလွန်ထိထိမိမိပြောထားတဲ့ဂါထာလေးတစ်ပုဒ်ကိုလည်းတွေ့ရတယ်။အဲ့ဒါဦးဇင်းတို့ထေရဂါထာပါဠိတော်ဆိုပြီးတော့ခုတ္တကနိကေထဲမှာတတိတ္တမှတ်တမ်းတင်ထားတဲ့ပါဠိတော်ကြီးတအုပ်ရှိတယ်။ယဟန္တာ မထေမြတ်ကြီးများမိန့်တော်မူခဲ့တဲ့ဂါထာတွေကိုစုစည်းပြီးတော့မှတ်တမ်းတင်ထားတာပေါ့နော်အဲ့ဒါမဟာစုံနာဆိုတဲ့မထေမြတ်ကြီးရွတ်ဆိုခဲ့တဲ့ဂါထာတဲ့အလွန်ကောင်းပါတယ်တုတ္တတာတုတ္တဝတ္တန္တိတုတ္တံပညာယဝတ္တတိပညာယအဋ္ဌံဇာနာတိညာတော်အထောတုခဝဟောတဲ့ဒီဂါထာလေးရဲ့အဓိပ္ပာယ်ကအရင်ကောင်းလို့ဒီဂါထာလေးကိုအလွတ်တောင်ကြက်ထားစေခြင်းတဲ့ တုတ္တတာတုတ္တဝတ္တန္တိတုတ္တံပညာယဝတ္တတိပညာယအဋ္ဌံဇာနာတိညာတော်အထောတုခဝဟောတဲ့ဒီဘက်ကပါပြောတော့ဆိုတော့တုတ္တတာနားထောင်ခြင်းအဖြစ်တုတ္တဝတ္တန္တိအကြအမြင်တွေဟာတိုးပွားလာတယ်တဲ့ပညာရှိတို့ရဲ့အကြောင်းအကျိုးဆိုင်တဲ့တဘာဝကြားတဲ့ဒုက္ခငြိမ်းချမ်းချမ်းသာကြောင်းနိလန်ကောင်းတို့ဆိုတဲ့ဒီတရားဒေသနာတွေကိုနာယူခြင်းမှတ်သားခြင်းလေ့လာခြင်းအဖြစ်တုတ္တဝတ္တန္တိအကြအမြင်တွေဟာ
ตัวปัวละเอ๋เด้มันกันเนี่ยเจ้าอย่าเลยว่าสิเทมาอย่าจีมาตามมีลาเลยวะเนาะไอ้ลูกอาจารย์มีนี่ดูลายบาปีมาดูตุดันปัญญาญาณวุฒิดีตุดันอาจารย์มีนี่ปัญญาญาณเนี่ยปัญญาวุฒิดีปัวสิเด้ที่เกิดมันกันที่มีนาเลยเด้เนี่ยปัญญาวุฒิสิเด้เด้อาจารย์มีงะนะตุดันปัญญาวุฒิสิเด้สุดาเลยวะมาอย่ามาเนาะ นายอยู่เจียพี่นาทองเจียพี่ตุดาตูเรตุดาพี่ลาเจียตุดาเรตูลาเจียเนี่ยเป็นยาวุเลพี่สิเอ๊ะเรื่องเป็นยาวิสุเป็นยาวะบาลูเตตุงเป็นยาเยสุมาอิตาดีกาบาโรเป็นยาเยอัตถันซานาตีเป็นยาโซราเพราะว่าเยอดีเบเพราะว่าเยตบอดบ่าวว่าเอร่าตีเด็ดเด็ดอัตถันเนอดีเบ สาลุบย้อยเนาะสายเอ็นเนอร์ดีเบลุบย้อยเนาะดูดีกับปูเชียนไปหมดเนาะที่กระนั้นอัตถะดีเบลุตีเลยสุดาอามันเดียวตีเราบอกเราปีนี้อัตถะสานาดีปีนี้อันเนอร์ดีเบลุตีเลยบ่าวตีเราอันเนอร์ดีเบลกับพายเอ็นเนอร์ดีเบลุช่วยยังบ่าวยังอันเนอร์ดีเบลุตีละขณะยัดบ่ตบบ่าวกูตีละเอาละปีนี้หาบ่าวยังอันเนอร์ดีเบลุตีเลยโลกายัดบ่าวกูตีเลย ไอ้ลูกทีวีส่วนบางทีเดียวเนี่ยเราอาจจะดูข่าวว่าเนาะเพราะว่าเยอะดีไปเพราะว่าเยอะตัวตัวบ้าบ้ากูที่เกิดทีวีส่วนลูกเสียงไอ้ที่เกิดทีเดียร์เนี่ยฮะฉันอาจจะดูข่าวปีรอลาบีเด็ดถ้าเกิดเราดูคนเล่นเด็ดเล่นเด็ดเด็ดดูได้ผลลัพธ์ไหมเนาะน่าท้องเนี่ยเพียงอาจารย์มีหูดูเลยอาจารย์มีงานเนี่ยมีงานหูตัวบ้าจีเด็ดเนี่ยมีงานก็เพราะว่าเยอะในที่เวกูที่จีเด็ด เพราะว่าเยอะในที่เวกูที่เกิดที่วิเศษฉันน่ารู้ละเว้ยคุณเด็กอะไรมาดูยินดีเลยฉันน่ามุกพี่บีว่าไม่อยากบูชุระก็เพราะว่าเยอะแต่บ่มาบูที่เกิดไม่ตีได้หรอกเพราะว่าเยอะแต่บ่มาบูที่เกิดไม่ตีได้ที่เราเด็ดเจียนยาไม่อยากได้หรอกเขาเห็นละถ้าจังที่เราเด็ดเจียนยาอยากเอาจูซาบูรู้เลยว่าเนาะเพราะน่าท้องเย็นน่าอยู่เย็นเย็นจะเอาจูเสสบีรอบเชื่อโบราณเลยจูจีจูโกแต่ว่าวัดจ้าจ้า เอริมที่มีจีโอเคแล้วเนาะตุ๊ดตุ๊ดตาตุ๊ดตาวัดนี้น้าท้องเนี่ยเพี้ยนตุ๊ดตาตัวเลยตุ๊ดดังเจียนยาวัดนี้อาจารย์มีอาจารย์เพี้ยนเพี้ยนยาวูตัวบ้าจีเลยเจียนยาอัตถันสานาดีเจียนยาอันนี้ได้ไปกูตีเลยยาดอกอัตถอดูข่าวว่าเพราะว่าอันนี้ได้ไปกูที่เกิดที่วิเศษฉันนับีเลยเพราะอันนี้ได้ไปสุดาเรียนที่สามีสายของพี่วันยังบาลเลยทุกขันที่สามีนี้ ว่าเราดูข้าวที่สาเสียใจมันรู้ได้ที่เกิดที่จะไม่ใช่ฉันน่ะพี่บอกเขาละดีแต่ยังพี่จะบอกตัวเองว่าเราได้เลิกที่ดีมีเนี่ยเดี๋ยวเราหน้าอยู่เช่นมาตาเช่นจูจีดูบุตรท้ายยาวดูได้เลิกไปเช่นดูจบยาเนาะทีนี้เนี่ยที่กัดท้าพี่เราเปลี่ยนเนี่ยเดี๋ยวจะมาอย่างว่าเอ็งก็ถูกบาลีเราสตูการ์ดีบาร์มาแล้วเลยตอนนั้นก็ได้ตัวเดินสุราลีบุตรเช่นนั้นไอ้ที่มาเราไม่ชอบยังว่า เดี๋ยวดีตนาดีกูนายอยู่เช่นลีลาเช่นไรซะเช่นโชว์อันเช่นเตเตเช่นแล้วสิบเช่นเสนาเช่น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 ทุ่นบีโรตีมีนาเลยอ่ะจูบ้าอาทุเช่นไอ้ตัวลูกเมื่อสุดเช่นจูจีดูเลี้ยมอยู่ยามีลูกดีเลี้ยงหอเลยไอ้ตัวเลี้ยงก็เสียงว่านาเดียเลยก็เนาะตอนดันลูกดันนั้นไปคุยดันมาหน้าวสัตตาปริสิดันนะมันน่าดันลูกไปขี่ดันนะที่ที่อยากตุ๊กตีไว้ดันนะ สัตว์เราอันนี้เป็นตาปาริเก่งค่ะเอกวิญญาณเราดูตัวดานุกดานะน้าตัวเสียงยาวลาตัวธรรมานะเตียร์ไปวิญญาณเรานาเรวิญญาณเราเอาละยาสับยาหัวเรตียาตะการีนั่นตัวเราเนี่ยก็จะเสียงมาตาบีรอบยันจอดอดการมารู้จินุยันนาเรวิญญาณเรานั่นลูกนาเรวิญญาณเราเตียร์เรวูเรวสัตว์ตาปริสิดานะนุบเชนโชอันเนตเรเซเร ถ้าเลี้ยงบ่ายเนาะว่าสัตว์ปริศดานะนุ่งเช่นชุดอันเนตเรเซเร่มันน่าดันนุ่งไปขี้ดานะสิบเช่นอภัมบาเซนาร์เรสเนี่ยเนี่ยที่ที่อยากตุบดีวิดานะเนี่ยเนี่ยมีเนี่ยเช่นมีมันเช่นอะไรกูจะเอาจุดสัตว์บีโร่ทวินพอบีโร่ตีเอาเมียเอาเลยจูดาถ้าเลยตุนน่าเลยมุชีเลยวะเนาะที่เปลี่ยวเลยดีที่เดียดีตัวดันที่เดียดนาหูตุนน่าถ้าเนี่ยเราก็เล่าถ้ารู้นุ่งเช่นเลเวชุดอันไหนเนี่ยเอาละสิบเช่นเลเวเซนาร์ไหนเนี่ย
ตะเกญญานเนี่ยได้มั้ยไอ้ห่าโหทุ่ทวินไปแล้วตีเลยญานเนี่ยตีได้ဆိုတာမင်းညာဖွညာဆင်းเนี่ยตีတာကိုဆိုလိုတာမဟုတ်တော့ဟုတ်လားဒါဘာကိုပြောတာလဲဒါဘာကိုဆိုလိုတာလဲဆိုတာကိုလိုရင်းကြအောင်တီးတာကိုပြောတာဟုတ်လားအကြောင်းအကျိုးဆက်ဆက်ပြီးတော့တီးတယ်မြင်တယ်နားလေတယ်တဘောဟုတ်ရလားအဲ့လိုမျိုးဦးဇင်းတို့နှုတ်ဖြင့်ရုပ်ဆိုမယ်စိတ်ဖြင့်စဉ်းစားခြင်းမြင်မယ် ဒါဆိုလို့ရှိရင်တဲ့စတ္တာတော့အာနိတန္တပါတိကံကလေးပါးသောအကျိုးအာနိသင်ကိုရလိမ့်မယ်တဲ့နော်လေးပါးသောအကျိုးအာနိသင်တဲ့အဲ့ဒါကိုမြတ်စွာဘုရားဘယ်လိုဟောတော့ဆိုတော့ဆိုကြပါစို့တဲ့ယဟန်တပါးမြတ်စွာဘုရားဟောခဲ့တဲ့တရားဒေသနာတွေများစွာရှိတယ်ဂါထာတွေရှိတယ်ဟုတ်လားစုံလေးရာတွေရှိတယ်နော်ဥဒန်းတွေရှိတယ်ဘယ်လိုပေါ်လဲအများကြီးမြတ်စွာဘုရားဟောထားတာတွေဒေသနာတွေအဲ့ဒါတွေကိုအဲ့ဒီယ
ဟုတ်လားကျွန်တော်ဗဇက်ဆိုတာဓမင်းစားဖို့ရဲစကားပြောဖို့ရဲဟုတ်လားစကားပြောပြီးဆိုတော့အပြောမတက်ရင်ဒီဗဇက်ကကိုယ်ကိုကောင်းကောင်းနှိမ့်ချက်ဟုတ်လားအဲ့တော့ဗဇက်ကိုအတုံးချနိုင်ဖို့လိုတယ်ပေါ့နော်နှုတ်ကိုအကောင်းဆုံးအတုံးချတဲ့နေ့ကဘာလဲလို့မေးရင်တန်ဖို့ရှိတော့မြတ်စွာဘုရားရဲ့ဒေသနာတော်တွေကိုပြောခြင်းပဲရုပ်အံခြင်းပဲတရေခြင်းပဲ ถ้าดำบ่ရှိတော့အလုတ်ကိုဒီနှုတ်ဟာလုတ်တဲ့သဘောလို့နားလေရမှာဟုတ်လားဒါကြောင့်ဒေသနာလေးတွေကိုအဓိပ္ပာယ်နားလေအောင်လုတ်ပြီးတော့ရွတ်ဆိုမယ်ဆိုရင်ဒါအရန်ကောင်းတယ်ရွတ်ဆိုရင်းနဲ့အတိညာပွင့်လင်းသွားတာမျိုးတောင်ရှိတယ်လို့ဆိုရင်တော့ဟုတ်လားအဲ့ဒါအဓိယံကအဲ့လိုမျိုးနားလေပြီးတော့ဒါကိုရွတ်ဆိုတယ်အဓိပ္ပာယ်နားလေပြီးတော့ရွတ်တာနော်အဓိပ္ပာယ်မတည်ပဲနဲ့ဒါရွတ်
အဲ့ဒီဘက်ကိုတိပြီးတော့နားလဲပြီးတော့ယွတ်တာကတော့ကိုယ်အဲ့ဒီဘက်မရှိဘူးလားရှိရနော်အဲ့လိုရုပ်ရှင်များမကဘဲနဲ့စိတ်ကလည်းပဲဒါကိုဘာလို့မလုပ်တိထားတဲ့အဲ့ဒီဘက်ကိုဆင်းမြင်ရမယ်ဆင်းသားရမယ်ဟုတ်လားအကျိုးတဲ့အကြောင်းနဲ့ဒါကိုဝေဖန်ပိုင်းဖြတ်နိုင်ရမယ်ပေါ့နော်ပြီးတော့ဘာလို့မလုပ်ဉာဏ်နဲ့လည်းပဲကောင်းကောင်းဒါဘာကိုဆိုလိုတာဆိုတာကိုပိုင်ပိုင်နိုင်နိ
ตีบัวมาเตียดูเตียเมียนมายาเวเนี่ยตูเปียนเอามุตวะเลยสวยยาบาสุเอ้าสรุปสิเนี่ยตูนบีโกยောက်ตัวมาเด้อะดิอติอะดิลิอจินเนี่ยน่ะณีตัวมาสิเนี่ยนบีโกยောက်ตัวมาเด้อะนบียောက်ไปสรุปสิฮะงานบีนี่ล่ะบาล่ะสรุปอติอ่ะณีเด้อเตียดูโกอะเห็นยามาเด้อเฮาอาจารย์เนี่ยก็เนาะ นัตติยะญาณแล้วเป็ดเม็ดเด้อตัวสิเด้นัตติยะชุบตีซอกบงอ่ะยังตันชินจีเลยเนี่ยด้วยจังตันชินจีเลยเนี่ยยกกูหมีนี่เลยสึกอ่ะแหละอสวันชีเลยป่ะเอาล่ะถ้าจังนัตติเตโลตีตาว่าหนุ่มนี้หนีดีเลยเตียรู้เตียเมียกูอะเห็นยามเลยแต่นัตติเตอโจจีซุเว้ยเอาล่ะนอกนัตติเตอโจจีซุอานิเตยอ่ะบาเปียวลงสรุปซอดอก็โหลเว้ยยันตะว่า นุ่งเชียงโยสุเลยสิเพียงเสียงเนี่ยเนี่ยเพียงทวีพอบีรตีเลยทีลูกเลี้ยเนี่ยพ่อมาเนี่ยตาลาชิชีนี่ตัวเลยเอาล่ะเอลูกเสียเอริยันเจ้าหนูตัวบีสวยนับเชียบเชียเชียนตุเตียรูดอกไม่เอาเลยได้ไหมลูกเอริยันนับบีโอยาสอบยาเลดก้าตะกูจีจาเลตะกูชีจาเลเตียรูเลตีดอกมูจาเลเสียงยัดเด็กก้าเตียรูเตียรูอะไรชีเลย เอ็ดูเดียวเขาเลยใช่ไหมเอ็ดียังหน่อยเดียวนะทว่าเลยใช่ไหมเอ็ดินั่งก็โอ้มาเอเชียบัวร้องว่าลิจิเอ็นจ้าเกเรนั่นลีลาเกเรมาตาเกเรน้าเลยมุกพิวเกเรเจ้าอย่าเดียดารีเวลุตะคาร์เรตุอเมย่าบีรอพี่ต้องเดียวดูยาตัวเลยเนี่ยเอาล่ะเอ็ดีลมอยู่ตู้เย็นสีเทมาเนาะเนี่ยเนี่ยเส้นเส้นเดียวดูยาตัวละบ้าจังเลยสุดอ่ะเอเชียบัวก็เอ็ดลมอยู่ลีลาลูกเขยลู เอ้าวเนี่ยสวัสดีอุมาบลูเบลเลยใช่ไหมซีจีดังโอ้จวนเจียนน้าเลยเด็กปกติเดียวตัวซีจีโอ้ไม่ได้ดีเลยลูกบ่เนาะแล้วซีดังโอ้ยังยินดีจวนเจียนบุชีเลยแล้วเราเดินยานี่บีโร่ซีดังยี่ดีแล้วดูอดีตตอนจ้าบีเสียตัวมาเส้นทางนี้จะมีลูกตั้งแต่ยับเชื่อมลูกถ้าซีดังเมื่อสุดเลยส่งเชื่อเชื่อกูท้าวเสียว
ตุ๊ดเสียเทมาดาบาเลยอ๋อดางัดลีลาเกเรจูซาเกเรอัธุเกเรจองยาริเวซุบิยเตียรุเตียเมียตันบิยยาเอเรดากะดุติยะอะจูอานิเตงบ่เนาะ နောက်တတိယအကျိုးအနိသင်ကတော့နော်နောက်တတိယအကျိုးအနိသင်ကြတော့ဘာပြောလို့ဆိုတော့အဲ့ဒါလိုပဲယဟန်တပါးတရားစာပေလေးလာယင်းတင်ယူရင်မှတ်သားရင်နားလဲအောင်ကြိုးပမ်းအထုတ်ရင်းနဲ့ပဲနားလဲမှုတွေနဲ့နေတော့လေကျန်တော့မှုသွားပြီဆိုတော့သူနှက်ဖြစ်တယ်အဲနှက်ဖြစ်ဖြစ်ချင်းသူတရားလို့တော့မရဘူးယဟန်တွေကလာဟောလို့လည်းအဲ့လိုလည်းမရဘူးတဲ့ဒါပေမဲ့လူသူလူလူရအောင်ဆိုတော့နှက်ပြီမှာအဲ့ဒီတရားတွေကိုကြ
ဒီနေ့နာဂကိုနားလေးပြီးတော့ရှင်းထုတ်ရမယ်ဟုတ်လားပြီးတော့ဘာလဲတော့ပြစ္ဆုတ်ပါမှာဖြစ်နေတာလေးကိုအမှန်သိပြီးတော့နေအဲ့ဒါဆိုရင်အဲ့ဒီပြစ္ဆုတ်ပါမှာတည်ရတဲ့အာယုံကကိုယ်စိတ်ကိုလောဘဖြစ်အောင်
ตุยไม่ซาวไหนมุไม่ผะยอมไหนดอดาผิดเอาไม่ผิดชี้ไหนกูไอ้นี่เนเรนี่เนี่ยปัญญาชี้ดิฮะณีจาเลยทีนี้เวลุเตลุไถเตญิ่ญ่เตไอ้นี่ลุกกูลุไล่ปาไม่ได้เจมาลุกขึ้นชี้เมไม่ชี้วุสุดาปะจุมาดีจาไม่ตีไหนกูเป็ดชี้เสียจ้องเตียะดิอลุญญะเตทีคณะกูจีเนี่ยตัดโตวาดิฮะเบ้ชี้มาตุยจาจုံญะเมสุดาเบ้ชี้มาเป็ดชี้จาเมสุดาชินเฉดตาละไม่ชี้โลเว้เด้เอ้อดิลุตีเมียนนาเลยพี่รอทีเมียนเนี่ยเตเนนี่เน
ဒီကတော့မူပြီးဖြစ်ကြတယ်ဘုရားဆာရှိတယ်တော်တော်ကြီးတွေကဗတ်တိကာရတ္တကောင်းတော်ညာရှိတဲ့ပုဂ္ဂိုလ်လို့ချီးမွမ်းကြလေတဲ့ဘယ်လောက်ကောင်းတော့เนาะရှုပ်ဆိုမဲ့ဆိုလို့ရှင်တမိနစ်တောင်ကြောက်เนาะဒီဘက်မှာဝါယမဆိုင်နိုင်မလို့ဘူးလားเนาะလုံလဝရိယတွေကမရှိဘူးမဟုတ်ရှိတယ်မဟုတ်တဲ့နေရာသွားဆိုင်နေတာဟုတ်လားမဟုတ်တဲ့နေရာဆိုင်နေတာเนาะဟုတ်တဲ့နေရာဆိုင်လို့ဆိုအများကြ
ตะเรเซเจมนัตตานุปิขิตานะสิทธิ์ဖြင့်စဉ်းစားဆင်ခြင်ခြင်းဒိဋ္ဌိယသူပရိဝိဒါနဉာဏ်ဖြင့်မမံကံကံတည်မြဲနားလေခြင်းဟုတ်ရဲ့လားအဲ့လိုရှိအောင်လုပ်ရမယ်เนาะအဲ့ဒါဆိုလို့ရှိရင်ဒီတရားရဲ့အရာဓာတ်တွေကစိတ်ထဲမှာအများကြီးမပေါ်နိုင်ဘူးလားတရားဆိုတာကြားရနာကြားရနာရတာနဲ့ကိုပဲရလာရှိတာ အခုဟာကတောကတမနောမှာဖြစ်မဲ့အကျိုးကျေးဇူးကိုအဓိကမြတ်စွာဘုရားပြောတာဟုတ်လားတကယ်တမ်းကကြားရနာရယုံတဲ့ကိုပဲတောကပြည့်တွေဘာကိုငြင်းစေတဲ့အေးစေတဲ့ကြားရယုံပဲအပူရှင်၍ကျင့်လျင်ချမ်းသာကျင့်ပြီးကလေးလွန်စွာငြင်းချမ်းနိဗ္ဗာန်နဲ့စခန်းတဲ့အောင်မှန်းလင့်ရေရောကောင်းစွာဟောတော်မူတော်တရားတော်တဲ့သက္ကတဂုံမူ တောင်မျိုးစလို့ဘုရားကြီးဖွင့်တာနော်မြတ်စွာဘုရားဟောတဲ့တရားသက္ကတတုအက္ခတကောင်းကောင်းဟောတာလားဘာလို့ကောင်းကောင်းဟောတာလားလို့ပြောရတာတော့ကောင်းကောင်းဆိုတဲ့စကားရဲ့အဓိပ္ပာယ်ကဘာတော့ဟောတာတဲ့အတိုင်းတကယ်မှန်နေဟောတာတဲ့အတိုင်းလိုက်နာမယ်ဆိုရင်တကယ်ချမ်းသာမယ်ချမ်းသာတယ်လို့ပြောလိုက်လို့ချမ်းသာတယ်လို့ပြောထားတဲ့တရားဟာကျင့်ရင်တကယ်ကိုပဲချမ်းသာမယ်အဲ့ဒါကိုဆိုလို့ရည်ရ သူရဲ့ကြီးမားတဲ့ဉာဏ်ပညာနဲ့ထိတိမိမိကြီးတာဟောနော်။ကြာရယုံမဲ့အပူရှင်၍ကျင့်လင်ချမ်းသာကျင့်ပြီးကလည်းလွန်စွာငြိမ်းချမ်းနိဗ္ဗာန်နဲ့စခန်းတက်အောင်မှန်းလင့်ရောကောင်းစွာဟောတော်မူတော်တရားတော်တဲ့။ဟုတ်လား။ဒါကြောင့်တရားဆိုတာနားထောင်ရတာနဲ့ကိုပဲနှလုံးစေဝံကိုငြိမ်းအေးစေတဲ့။ဒီချင်းတဲ့ပသက်ပြီးတော့ဦးဇင်းတို့အင်္ဂုတ္တပါဠိတော်ပိစကနိပတ်ထဲမှာကာရဏပါဠိဆိုတဲ့တုတ
ဒီကြောင့်ဘုရားတရားဆိုတာဖြစ်ရဲ့စကားတော်တွေရဲ့ပုံမှန်မြင်တဲ့အမြင်အလွန်မှမြင်လို့ရအောင်အဲ့ဒါတနေ့မှာကာရဏပါဠိဆိုတဲ့ပုံနာကမြို့ရဲ့ပြင်ဘက်ကိုလမ်းလျှောက်ထွက်လာတော့အဲ့ဒီပင်ကြီးယာနီဆိုတဲ့ပုံနာနဲ့တွေ့တယ်တွေ့တဲ့အခါကျတော့ပင်ကြီးယာနီကိုပြောတယ်အရှင်ပင်ကြီးယာနီနေရာပူပါပြီတဲ့နဲ့ဘုရားမင်းပြန်လာတာတော့ အဲ့လိုမေးတဲ့အခါကျတော့အေးတဲ့ငါများစွာဘုရားကြီးကပြန်လာတာလို့လည်းပြောလိုက်ရောကာရဏပါဠိကသူ့ကိုမေးတယ်အရှင်နဲ့အဲ့ဒီရဟန်းဂေါရမဘလို့လူမျိုးလို့တင်ထင်တယ်တဲ့ရဟန်းဂေါရမရဲ့ဉာဏ်ပညာအတိန်နဲ့ကိုဘယ်လောက်ရှိတယ်လို့တင်ထင်တယ်တဲ့မေးတာနော်မေးတဲ့အခါကျတော့ပင်ကြီးယန္တိကပါပြောလို့ဆိုတော့ငါဘလို့လူမျိုးမို့ရဟန်းဂေါရမရဲ့ပညာအတိန်နဲ့ကိုသိရမှလဲတဲ့ ရဟန်းဂေါရမရဲ့ပညာအတိန်နဲ့ကိုတည်ရလို့ဆိုတာရဟန်းဂေါရမတို့လူမပဲဖြစ်လိမ့်မယ်တဲ့။ယေဇဝဘုရားရဲ့အတိဉာဏ်ကိုဘယ်၍ပဲမျှလို့တည်ဖို့ဆိုတာဘယ်သူမှမဖြစ်နိုင်ဘုရားရဲ့ပမာဏကိုတည်ဖို့ဆိုတာဘုရားဖြစ်မှာပဲတည်နိုင်မှာပေါ့နော်။ဒါသူအဲ့လိုပြောတာဟုတ်လား။ရဟန်းဂေါရမရဲ့ပညာအတိန်နဲ့ကိုတည်ဖို့ဆိုရင်ရဟန်းဂေါရမတို့ပုဂ္ဂိုလ်မျိုးမှဖြစ်လိမ့်မယ်
เออเด้งาอาจารย์กุรมะโกฉีม้วนไหนหลอกออมเปญญาไม่ศีอูเด้ยะหอรมะโกน้อมมั่นกังกังไถไถดันดันฉีม้วนไหนเนี่ยอติญญาตุมาไม่ศีอูเด้ถ้าแล้วไปด้วยจริงหุบดอหุบเด้หนูเดียวก็มั่นกังกังฉีม้วนไหนบ่สรอกา
ตุ้ยเจ้าก็ว่าเคยจะด้วยจะตีมาเลยพอโตดาเดียวหมดดอกก้าวชิมมาแล้วพี่มาเลยสู้อะไรเฮาล่ะจะเอาแรงไงก็อายะเว้นดาวเนี่ยจีบก็โตดาก็ยังเล่นกันจีบอ๋อก็อายะเลยก้าวเลยดาเสียตุ้ยอะไรจะชิมมาบ่าวหรือเปล่าเลยเฮาล่ะก็เสียเนี่ยตุ้ยดาเลยยาวมาละตัวเล่าไปดีอะไรเฮาล่ะก็อายะเลยก้าวเลยดาเสียตุ้ยอะไรจะชิมมาไม่ใช่กูเลยไปดีอะไรก็ ยาสวาเบียกูชิมวันโบสุดาเลยเกิดสามหกผู้ยาสวาเบียสุดาชิมวันได้ดูดูยาชิมวันกูขันได้ดูเสียดเอ็ดลูเล็บเจ้าเลยอยู่การณ์นับบารีก็ไปรู้จู้จี้จู้วันนี้ลูยังกูรู้มาเยอะประมาณตั้งแต่เราตั้งจีนอยู่เนี่ยนะโอ้เนี่ยไม่ได้เดี๋ยวนั้นดูเบียร์จะหายอ่ะเอ็ดลูมีเมียกันเจอเราเป็นยังไงเนี่ยก็เอ็ด ปลูกจู้จี้จู้คนนี้ลงงานยาสวาเบียกูจริงอยู่อะไรสุดแล้วงานเบียบเบียไม่น่าท้อเนี่ยเอริมาตุงงานเจ็บเบียวเลยปลาเบียวลงสุดแล้วพัฒนาได้เชียวกันลงก้าวมันเนี่ยสาหารีเนี่ยว่าเนี่ยเด็ดดูเดียวลงก้าวเนี่ยสาวว่าอ๋อสาธาเนี่ยดูเดียวก้าวเนี่ยสาหารีเนี่ยว่าเนี่ยเอริลูกาเจ้าเนี่ยเนี่ยสาวตุ้งเสียมาล่าชาทำไม่สวยสาจริงตีเสียมาละ เนาะเช่นนั้นเนาะตัวเบลูมาเยี่ยมที่มีเนาะตัววานอะไรมาเก้าเนื้อสารีเนี่ยว่าทาร์มาเหรอเก้าเนื้อสารีเนี่ยว่าทาร์ถ้าดูอะไรเก้าเนื้อสารมันคือยุ่งยันเนื้อสารเช่นนี้เอาละเก้าเนื้อสารเนี่ยว่าในเรื่องเดียวค่ะยุ่งยันเนื้อสารก็ถ้าดูยังเสียงอะไรจะจังตัวมาไม่ใช่ถ้าเกิดเรายุ่งยันเนื้อสารเนี่ยว่าในเรื่องเก้าเนื้อถ้าดูไม่ใช่เนาะว่าในเรื่องอะไรแบบสารจริงๆก็เป็นเช่นบ่าวเมรีตัวเบลูมาที่ชาเช่นนั้นเนาะท้องเ
ဒီကြောင်းရလေးနဲ့ဆက်ဆက်ပြီးတော့တွေးနေတယ်ကိုယ့်ရဲ့ခေါင်းနဲ့ကို ယသဝဖေရတရားစကားတွေတရားစာပေတွေကိုအရင်ရောက်ထားရင်အရန်ကောင်းမဟုတ်လို့ရှိရင်ကိုကဒီပြင်စာပေတွေဒီပြင်ဘာသာကပြောတာတွေကြားရင်အဲ့ဒါတွေကိုအဟုတ်ကြီးထင်တတ်တယ်တကယ်တမ်းကအဲ့ဒါတည်းအစာလုံးများစွာသားတဲ့အကြောင်းအရာကကိုယ်ဒီမှာရှိသေးတာအရန်ထင်ကြီးနေမှာဆိုလို့ဟုတ်လားအဲ့ဒါဘုန်းဘုန်းတို့ဦးဇင်းတို့ရဲ့အနေအထားရံပြီးတော့ကြည့်ကြည့်တယ်ပေါ့နော် ဟိုတခြားသောစာပေတွေတခြားသောဘာသာအကြောင်းတွေကိုဦးဇင်းတို့ကျွမ်းကျွမ်းကျင်ကျင်ဘာမှမလေ့လာဘူးပါဘူးဟုတ်လားတို့တော့ငငယ်လေးတွေကစာပြီးတော့ဒီမြတ်စွာဘုရားဟောခဲ့တဲ့တရားဒေသနာတွေကိုပဲလေ့လာခွင့်ကျက်စားခွင့်ရခဲ့တာဒါကိုယ့်ရဲ့ကံကြမ္မာရဲ့မျက်နှာသာပေးမှုလို့ဆိုနိုင်တယ်ပေါ့နော်ခုကြီးလာတဲ့ဒီမှာဘာကိုပဲတွေ့ရတွေ့ရဘာကိုပဲဖတ်ရဖတ်ရကောင်းလိုက်တာလို့အရန်ကိုလေးလေး
ဟုတ်လားတမျိုးသုံးပြီးတော့ပြောတာ၄ရှိတယ်ဟုတ်လားဒါကြောင့်မလို့အစာကောင်းအတောက်ကောင်းနဲ့ဝါအနေနဲ့လူတရားဟာရုံညက်တဲ့အစာကိုတွေ့ရင်မတောင့်တတဲ့လူမျိုးရသော်ဖျားရဲ့ဓမ္မဘုရားတရားဒေသနာကိုမှတ်သားထားတဲ့အနာယူထားတဲ့တိနာလေထားတဲ့ပုဂ္ဂိုလ်ဟာတခြားသောသမဏပြမဏယူဝါဒရှိရတဲ့ပုဂ္ဂိုလ်တွေရဲ့တရားစကားတွေကိုစိတ်ဝင်စားကြအောင်ရှိဦးတဲ့ဒါကြောင့်မလို့သူများဆော်ဖျားရန်ကြည
ပေါ့ပေါ့ပွင့်ဟိုပြာရင်နဲ့နေပြီးတော့ဆုတ်ထားတာရှိခေကတော့အလွန်ကောင်းတဲ့အစားအစားပေါ့နော်လူကလည်းစားနေတယ်မိုးကလည်းတော်တော်ကောင်းနေလीပြာရင်နဲ့ပေါ့ပေါ့ပွင့်နဲ့ဆုတ်ထားပြာမုံဆုတ်ဟုတ်လားအဲ့ဒါကိုသူကြိုက်ပြီးတော့စားလိုက်တယ်စားလိုက်တိုင်းစားလိုက်တိုင်းသူဖာပြေတော့ဆိုတော့ကောင်းလိုက်တာကောင်းလိုက်တာဆိုတဲ့ခံစားချက်သူမှရှိတယ်ဘာလေးမှကြစ်လိုက်စရာမရှိဘူးနောက်ထပ်ဒီ
ဒီလိုမျိုးဘဝတခြားအလုံးလုံးတွေတုံးတိုင်းတိုင်းအရသာရှိတယ်အဲ့လိုပဲတဲ့မြတ်စွာဘုရားရဲ့တရားစကားကိုကြားနာရတိုင်းကြားနာရတိုင်းဝမ်းသာရတယ်ကြည်နူးရတယ်တဲ့စိတ်ထဲမှာအလုံးမင်းချမ်းသာရတယ်ဒါကြောင့်မလို့လည်းမြတ်စွာဘုရားကိုသူကြည်ညိုတယ်တဲ့နှစ်ချက်ရှိပြီနော်ပြောတာဥမာနဲ့ပြောတာနောက်သုံးခုမြောက်ချက်ဘာပြောလဲဆိုတော့
Sanagu ni dong wop sisi, sanagu shui dong wop sisi, sanagu ni dong wop, sanagu awa bo, no?